मधुपर्क तथा स्नानो वसनाभरणानि च सुगन्धसुमनाधूपादिपनैविद्यबन्धना आसन ଧାରଣ ବିଦ୍ୟା ପର୍ଯ୍ୟନ୍ତ ଉପଚାର ଷୋଡ଼ଶ ଉପଚାରମି ଫୁଲଧର ଉପଚାରମିମମ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ଆସନାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ଆସନ ଭାସଦ ଭୃଙ୍ଗ ସୁଦତର ନିର୍ମିତಂ ମୟା ନିବେଦିତଂ ଭକ୍ତ୍ୟା ଗୃହାଣ ଜଗଦୀଶ୍ୱର। ଓಂ ସୂର୍ଯ୍ୟ ନାରାୟଣ ଆସନ ନମ। ଆସନେ ପଦ୍ମମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଫୁଲଧର ଉପଚାରମିମಂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ସ୍ୱାଗତମର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ବ୍ରହ୍ମାଦି ଦେବ ବୃନ୍ଦସ୍ୟ ଦ୍ୱିଖଣ୍ଡ କୁଶ ବ୍ରହ୍ମାଦି ଦେବ ବୃନ୍ଦସ୍ୟ ସଦା କୌଶଳ କାରକ ଗୃହାଣ ସ୍ୱାଗତମ ଦେବ ଜଗଦୀଶ ନମସ୍ତୁତେ। ଓಂ ସୂର୍ଯ୍ୟ ନାରାୟଣ ସ୍ୱାଗତ ନମ। ସ୍ୱାଗତ ମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ପାଦ୍ୟାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟା। ଗୃହାଣ ଦେବ କୌସ୍ତୁଭ ପୂର୍ବସାମକ ସଂଯୁକ୍ତಂ ବିଷ୍ଣୁକାନ୍ତାଭୁଜାନିତಂ। ଓಂ ସୂର୍ଯ୍ୟ ନାରାୟଣ ପାଦ୍ୟମ ନମ। ଆଣ୍ଟି ଦିଅ। ଅର୍ଘ୍ୟଦେବନ ପାଦ୍ୟମ ନମ। ପାଦ୍ୟମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ଅର୍ଘ୍ୟାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ଶ୍ବେତ ଦୁର୍ବାକୁଶୈଯୁକ୍ତ ସମିଧାକ୍ଷତ ଚନ୍ଦନ ଜଳ ପୁଷ୍ପ ତିଳାର୍ଘ୍ୟଞ୍ଚ ଗୃହାଣର୍ଘ୍ୟ ସୁରେଶ୍ୱର। ଓಂ ସୂର୍ଯ୍ୟ ନାରାୟଣ ଅର୍ଘ୍ୟଦେକଂ ସ୍ୱାହା। ଅର୍ଘ୍ୟମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ଆଚମନାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ଜାତି ଫଳ ଲବଙ୍ଗାଦ୍ୟ ଗନ୍ଧକ କଲ୍ଲୋଳ ମିଶ୍ରିତಂ ଗୃହାଣସ୍ୟମିମଂ ଦେବ ନାରାୟଣ ନମସ୍ତୁତେ। ଓಂ ସୂର୍ଯ୍ୟ ନାରାୟଣ ଆଚମନୀୟଂ ସ୍ୱଧା। ଆଚମନୀୟ ମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ଲଘୁପର୍କାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ମହୁ କ୍ଷୀର ଟିକେ, ପଞ୍ଚାମୃତ ମହୁ କ୍ଷୀର ଟିକେ ଦେଇଦିଅ। ଓಂ ସର୍ବକର୍ମ ସହୀନାୟ ପରିପୂର୍ଣ୍ଣ ସୁଧାକର ମଧୁପର୍କମିମଂ ଦେବ କଳ୍ପୟାମି ପ୍ରସିଦ୍ଧରେ। ଓಂ ସୂର୍ଯ୍ୟ ନାରାୟଣ ମଧୁପର୍କ ସୁଧା। ମଧୁପର୍କ ମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା ବିଶ୍ୱ କଲ୍ୟାଣ ହେତବେ। ଓಂ ସୂର୍ଯ୍ୟ ନାରାୟଣ ପୁନରାଚମନାର୍ଥେ ଅର୍ଚ୍ଚନ ପୁଷ୍ପ ସମର୍ପୟାମି। ଉଚ୍ଚିଷ୍ଟତ୍ୱ ବ୍ୟାପୀ ଯସ୍ୟ ସ୍ମରଣ ବର୍ତ୍ତତ ତସ୍ମୈ ସୁଖମାପ୍ନୋତି। ପୁନରାଚମନ ହୃଦେ। ଓಂ ସୂର୍ଯ୍ୟ ନାରାୟଣ ପୁନରାଚମନ ନମ। ପୁନରାଚମନ ମୁଦ୍ରା ପ୍ରଦର୍ଶ୍ୟ ଜଳଧାରା ଦଦ୍ୟାत्। ଦେବୀ ପୁଷ୍ପଣାର୍ଭିରିଚ ମୁଖବସ୍ତ୍ରଂ ଦର୍ଶୟତେ। ଘଣ୍ଟାବାଦୟନಂ ଉପଚାରମିମଂ ଦେବ ଗୃହାଣ ପରମେଶ୍ୱର ମୟା ନିବେଦିତଂ ଭକ୍ତ୍ୟା। विश्व कल्याण हेतवे ओम सूर्यनारायण स्नानार्थे अर्चने पुष्प समर्पयामि। नानातीर्थोदकदेव सौन्दर्यप्रतिपूरितं स्नानीयं पुष्पाभं गृहाणाशुद्धनं प्रभे। सूर्यनारायण स्नानं नमो स्नानमुद्रा प्रदर्श्य जलधारा दद्यात्। यदि पुष्पनारहिणि च मुखवस्त्रं दर्शयते। घण्टावादयनम् उपचारमिमं देव गृहाणन परमेश्वर भयानविदितनवज्ञः विश्व कल्याण हेतवे सूर्यनारायण वस्त्रार्थे अर्चने पुष्प समर्पयामि। पटवस्त्रदें तप्त कान्तीश्वर समप्रभो गृहाण देवदेवेश समस्तानन्ददायक। सूर्यनारायण वस्त्र नम वस्त्रमुद्रा प्रदर्श्य जलधारा दद्यात्। देवी पुष्पनारभिः च मुखवस्त्रं दर्शयते। घण्टावादयनम् उपचारमिमं देव गृहाण परमेश्वर मयानविदितमहोद्यः विश्व कल्याण हेतवे सूर्यनारायण यज्ञोपवीतार्थे अर्चने पुष्प समर्पयामि। दामोदर नमस्तेऽस्तु परिवान् भवसागर प्रसूत्रं पर्यञ्च गृहवर्गसुरेश्वर। सूर्यनारायण यज्ञोपवीत नम यज्ञोपवीत मुद्रा प्रदर्श्य जलधारा दद्यात्। देवी पुष्पनार्भिः च मुखवस्त्रं दर्शयते। घण्टावादयनम् उपचारमिमं देव गृहाणन परमेश्वर मयानविदितमभूत्या यजमान कल्याण हेतवे ओम सूर्यनारायण आभरणार्थे अर्चन पुष्प समर्पयामि। ओम हार केयूर कुण्डलादि सुशोभन अलंकार गृहाणोतम विश्वकर्मादि निर्मितम। ओम सूर्यनारायण आभरण नम आभरण मुद्रा प्रदर्श जलधारा ज्योति पुष्पनार्भिः च मुखवस्त्रं दर्शयते। घण्टावादयनम् उपचारमिमं देव गृहाणन परमेश्वर मयानविदितमभूत्या यजमान विश्व कल्याण हेतवे ओम सूर्यनारायण गन्धार्थे अर्चन पुष्प समर्पयामि। श्रीखण्ड चन्दन दिव्य कर्पूराग्नि संयुक्तं अनुलेप्य गृहाणेतं सुप्रीतो भव केशव। ओम सूर्यनारायण गन्धं नमो गन्धमुद्रा प्रदर्श्य जलधारा दद्यात्। देवी पुष्पनारभिः च मुखवस्त्रं दर्शयते। घण्टावादयनम् उपचारमिमं देव गृहाणन परमेश्वर मयानविदितमहोद्यः विश्व कल्याण हेतवे ओम सूर्यनारायण पुष्पार्थे अर्चने पुष्प समर्पयामि। पल्हार जाति पूर्णांगामुच चंपक मया निवेदित पुष्प सुरेश्वर। सूर्यनारायण पुष्प नम सूर्यनारायण पुष्प नम पुष्पमुद्रा प्रदर्श्य जलधारा दद्यात्। देवी पुष्पनार्भिः च मुखवस्त्रं दर्शयते। घण्टावादयनम् उपचारमिमं देव गृहाणन परमेश्वर मया निवेदितमभोद्यः विश्व कल्याण हेतवे ओम धूपदीपदयन मध्ये आभरण पूजा कृत्या अभीष्ट देव शरणागत पारक भक्त्या समर्पये तुभ्यो प्रथमाभरणार्चनम्। ओम भुजाय नमः शिरसे स्वाहा शिवाय वंश कवचाय होम मुद्रामं वंश हस्ताय फट् अभीष्ट सिद्धमे देव शरणागत पारक भक्त्या समर्पये तुभ्यो द्वितीयाभरणार्चनम्। शशिन नमः पूर्वे शशिन नमः पूर्वे शशिन नमः पूर्वे बुधाय नमः दक्षिणे बृहस्पताय नमः पश्चिमे ও শুক্রায় নমঃ উত্তরে অঙ্গারকায় নমঃ অগ্নিকোণে অগ্নিকোণে নৈরুতে নমঃ নৈরুতে ওম শনিশ্চরায় নমঃ নৈরুতে ওম রাহবে নমঃ বায়ুকোণে কেতবে নমঃ ঈশানকোণে ওম সদাভরণ ভূষিতায় সঙ্গপাঙ্গায় শ্রী শ্রী সপরিবারায় শ্রী সূর্যায় নমঃ ମଧ୍ୟେ। ଏହିପରି ଭାବରେ ଦ୍ୱିତୀୟ ଆବରଣ ପୂଜା କରୁ। ତହିଁ ଉତ୍ତାରୁ ପଦ୍ମର ପତ୍ରମାନଙ୍କର ବହିର୍ଭାଗ।